Ghost Story ဘာ channel ကိုချစ်ခင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါ။ထောင်းလင်းတန်ဆက်ပေးချင်တာကတော့စာရေးသူဒရိစက်ကဤတာထားတဲ့လေးပြနဲ့ကဝေးဆိုတဲ့စိတ်ဝင်စားဖွယ်ရာအပိုင်း6ကိုဆက်လက်ထောင်းလင်းတန်ဆက်ပေးမှာဖြစ်ပါတယ်။ Subscribe နဲ့ခေါင်းလောင်းလေးနှိပ်ပေးဖို့တောင်းဆိုပါရစေ။ကျေးဇူးပါဒါဆိုရင်တော့ဆက်လိုက်ပါတော့မယ်။ကျွန်မကတော့ခိုင်ပါရှင်။အချိန်ကနေ့လယ်ပိုင်းချိန်ကိုရောက်နေပြီ။အဲ့ဒီအချိန်မှာမရဏတောင်ကြားအတွင်းကိုလူတစုဝင်လာကြပြီ။တချို့ကမြင်စီလာပြီ။တချို့ကတော့ထိတ်ကျန်သာရှောက်လာကြတာ။စုစုပေါင်း15ယောက်ခန့်ရှိနေပြီ။သူတို့နဲ့တူတနတ်ဓာတ်လန်လေးများတွေပြင်တခြားပစ္စည်းတချို့လည်းပါလာကြတာ။အဲ့ဒီအဖွဲ့မှာဆိုရင်တော့သမုံထံကိုယ်တိုင်လိုက်လာပြီ။တံမချိုင်ပေးတယ်လို့နဲ့ဆန်နဲ့ကြော်တို့ပြင်ရွာသားတချို့လည်းပါလာကြတာ။ဂျာကနဲ့၎င်းရဲ့လူတချို့လည်းလိုက်လာကြပြီ။ဂျာကတို့အဖွဲ့မှာလူသိပ်ပြီးတော့မကြံတော့ဘဲနဲ့၄-၅ယောက်သာကြံတော့တာ။ဒီတဲ့ချင်းမရဏတောင်ကြားအတွင်းကိုဝင်လာကြသည်မှာတော့အနောက်ရှက်တွေနဲ့မတွေ့ကြပါခြင်းအရင်လာစဉ်ကတော့ပန်ဆောင်ရွာသားတွေနဲ့တွေ့ကမကြခဏတိုက်ခိုက်ကြရတာအခုမတွေ့ကြတဲ့အကြောင်းမှာနေမောင်တို့၃ယောက်ကိုတစားကန်ဖြစ်နေဖမ်းထားတဲ့အတွက်ကြောင့်လာရောက်မနောက်ရှက်ကြကြတာဖြစ်ပြီးဒါကြောင့်ဇမုံတန်ရဲ့ပြားကတော့ဦးဆောင်လာတဲ့အဖွဲ့မှာအေးအေးဆေးဆေးပြီးတောင်ကြားအတွင်းကိုဝင်လာနိုင်ကြကြတာဖြစ်ပြီးမရဏတောင်ကြားမှာဘေးတစ်ဖက်တစ်ချက်မှာဆိုရင်တော့မြင်မားတဲ့ကြောက်သားနေရံကြီးတွေကတဘာဝတိုင်းကာစီထားကြတယ်။ကြောက်နေရံတွေမှာမြေရိုင်းပင်တွေနဲ့တစ်ပင်တချို့ကတွေ့ကပ်ပြီးတော့ပေါင်နေကြတာ။တောင်ကြားမှာတိတ်တော့မကြေလာပါသေး။ရေစီးကြောင်ဒါမှမဟုတ်ရင်လမ်းတစ်ဖွဲဖြစ်နေတဲ့တောင်ကြားတစ်လျှောက်မှာတော့အကြီးအသေးမညီညာကြတဲ့ကြောက်တုံးကြောက်ခဲများစွာရှိနေတာ။မိုးရွာပြီးတော့တောင်ကြားရေဆင်းလာတဲ့ချိန်မှာအဲ့ဒီနေရာတစ်လျှောက်မှာရေစီးကြောင်ဖြစ်ပြီးတယ်။မိုးမြွာတဲ့အခါမှာတော့တောင်ကြားလမ်းတိုင်းပင်ဖြစ်ပြီးတယ်။တောင်ကြားလမ်းတစ်လျှောက်မှာပြန့်ကျဲနေတဲ့ကြောက်တုံးများစွာတွေမှာရွှေတုံးတွေနဲ့ကြောက်စိမ်းတုံးတွေကိုလည်းတွေ့ရကြပါတယ်။ရေနှီးတွေကဖုံးခွေထားတဲ့အတွက်ကြောင့်မူလရောင်စဲမပေါ်တဲ့ရွှေနဲ့ကြောက်စိမ်းတုံးတွေမှာနေရောင်ခြေလင်းလတ်လာတဲ့အခါမှာတော့တွေ့ရကြပါတယ်။သမုံထန်တို့ဖွေရတော့ပန်ဆောင်ရွာသားတွေအနောက်ရှက်မရှိတဲ့အတွက်ကြောင့်အေးအေးဆေးဆေးပင်တောင်ကြားလမ်းတိုင်းဝင်လာကြတာ။သူတို့ဖွဲ့မှာနဂါးပြူတွေရှိတဲ့မွေပြူလိုင်းကူတရဖို့သူတချို့ပါတဲ့အတွက်စံတဝါဝါသွားရခြင်းမျိုးတော့မရှိပါသေး။တောင်ကြားတစ်လျှောက်မှာတော့ရှို့ကြီးတွေ၊ကူပေါက်တွေ၊လှိုင်းကောင်းပေါက်ကြီးတွေကနေရာနဲ့မှရှိနေကြတာ။အဲဒီကူတွေမှာတချို့မြင်ရတဲ့အန်ဒီယာတွေနဲ့ပြည့်နေတဲ့အတွက်လူမဆိုထားနဲ့တော်တရိတ်ဆန်နေတော့မှဝင်ရောက်လို့မရှိပါသေး။ဒေသခံတွေကတော့အဲဒီကူကြီးတွေထဲမှာဝိညာဉ်တွေခိုးအောင်နေတတ်ပြီးဝင်ရောက်လာတဲ့သူတွေကိုပြန်လည်းမရှိအောင်လို့ဖန်ဆားတတ်တယ်လို့လည်းလက်ခံယုံကြည်ကြပါသေး။အတူရာဓမြနဲ့တဲ့ကြောက်တွေအတွင်းမှာဆွေးနော်တချို့ရေဒဂုံတွေရှိတယ်။တောင်ပေါ်မှာအဆက်မပြတ်ကျနေတဲ့ရေဒဂုံတွေကအောက်ခြေမှာရှိတဲ့ဂူပေါက်ဝါတွေကိုဖုံးကွယ်ထားကြတာ။အဲဒီဂူပေါက်တွေအတွင်းမှာတော့ဆင်တန်းချိုင်းကရှိနေတာ။ဆင်တန်းချိုင်းရှိတဲ့နေရာမှာညားလာတဲ့ဆွေဆွေတွေနဲ့အယိုးစုတွေကတောင်ပေါ်ရပုံရှိနေကြလေတယ်။သို့တော့အဲဒီနေရာကိုလူသူမရောက်နိုင်ပါသေး။တကူတကလိုက်လံရှာဖွေတော့လည်းမတွေ့နိုင်ကြပါသေး။ဘာလို့လဲဆိုရင်တော့တစိမ့်နဲ့နှစ်စိုးတွေကလှေစားဖုံးကွယ်ထားတဲ့အတွက်ကြောင့်သာဖြစ်ပြီးတယ်။သမုံထံတို့ဖွဲ့မှာမွေပြူလိုင်းကိုရှိနေတဲ့ရှေ့ကိုရောက်လာကြပြီးအဲ့ဒီနေရာမှာရက်လိုက်ကြတယ်။လူတို့ရောက်ပေါ့မရှိသလောက်နေပါတဲ့ဂူအားမှာပဲပင့်ကူမြင့်တွေနဲ့ဖုံးကွယ်ထားလိုက်တယ်။ဂူပေါင်းပေါင်းရောက်တော့သမုံထံကပြောလေတယ်။ဒီကူထဲမှာအစိတ်ကျင်းတဲ့ငကားပြူတွေရှိရဲ့လို့ပြောထန်ကြတယ်။ဒါဖြင့်ဂူထဲမှာရှိတဲ့ရွှေနဲ့ကြောက်စိမ့်တုံးတွေကိုပန်ဆောင်ရသားတွေကဘယ်လိုယူကြသလဲ။ဒီလိုပြက်ကားကမေးလိုက်တဲ့အခါမှာသူတို့ရွာမှာလမ်းသေးတဲ့ရွာသားတွေရှိရလေသူတို့တော့ဝင်လို့ရနေမှာတော့ကျုပ်တို့လည်းဝင်လို့မရနိုင်စရာမရှိပါဘူးကဲမိတိုင်တွေပြင်ကြဒီလိုအမိန်ပေးလိုက်ကြတဲ့အတွက်ရွာသားတချို့ကအသက်ပါလာတဲ့ကညင်စဲမိတိုင်တချို့ကိုထုံလိုက်ကြတော့တာသူတို့ဖွဲ့မှာလက်နှိပ်တက်မီလဲပါတဲ့အတွက်ပြက်ကားကလက်နှိပ်မီအောင်နဲ့ကိုယ်အတွင်းကိုလှမ်းထိုးကြည့်လိုက်တယ်မီအောင်တဆိုးရောက်သေးသေးတော့ဘာထိုးကြမှုမှမတွေ့ရပါသေးဒါကြောင့်ဂူတွင်းကိုစတင်ပြီးတော့ဝင်ကြတယ်။ရှေ့ဆုံးမှဒေသခံရွာသားတချို့ကဝင်ပြီးနောက်မှဗျက်ကားတပည့်တချို့ကရောက်နေတော့အဲဒီနောက်မှာတော့ဗျက်ကားကနေနေပြီးနောက်မှာတော့သမုံထံတို့နေပြီးအတွင်းကိုဝင်ကြခြင်းဖြစ်ပြီးတယ်။ဂူမှာအတော့ပင်ကျဲဝန်းပါတယ်။အလင်းရောင်မရှိဘဲနဲ့ပိမ့်ပိတ်အောင်မောင်းနေတာ။အတွင်းမှာဂူပေါက်တချို့ရှိနေပြီးလမ်းတွေကလည်းဝင်ကဘာတပ်ဖွဲ့ရှိနေတယ်။ဥနယ်လိုင်ကောင်းတွေအတွင်းမှာတော့ဘယ်ရေးဘယ်များရှေ့လျားသည်ဆိုတာမခံမနိုင်ကြပါသေး။ပြက်ကားထံမှာလမ်းလိုက်တံပြီးပါလာတဲ့အတွက်မိအောင်နဲ့ထုတ်ကြည့်တဲ့အခါမှာတော့အဆုံးကိုမတွေ့ရပါဘူး။အတွင်းမိုင်းကိုရောက်တဲ့အထိတော့အနောက်ရှက်တွေနဲ့အန်ဒီယေမတွေ့ကြရပါသေး။အတွင်းမိုင်းရောက်တဲ့အထိတော့အနောက်ရှက်တွေနဲ့အန်ဒီယေတွေမတွေ့ရသေးသလိုသူတို့လိုချင်တဲ့ရွှေနဲ့ကြောက်စိမ်းတွေကိုလည်းမတွေ့ရသေးပါသေး။တနင်္လာရောက်တဲ့အခါမှာတော့လမ်းခွဲတွေရှိနေတဲ့လမ်းဆောင်တနင်္လာကိုရောက်ကြပြီ။အဲဒီနေရာကိုရောက်တော့ဘယ်နေရာကိုသွားမှန်းမသိကြတော့ပါသေး။ဘယ်လမ်းကသွားကြမလဲ။ကျုပ်တို့လည်းမသိတော့ဘူး။ရောက်ပူရဲဆိုပေမဲ့အတွင်းထီအောင်မရောက်ဘူးသေးဘူးလေ။ကျွန်တ
ချလို့ရွာကန်တယောက်ကပြောလေတယ်ဒီစကားကြားတဲ့ခါမှာတော့ဘရကမှအကြမ်းရခတ်သွားလေတော့တယ်လမ်းတွေကိုမေးရောင်နဲ့ထုတ်ကြည့်တော့လမ်းကူပေါက်တွေရှည်လျားတဲ့အတွက်ကြောင့်အတွင်းကိုရောက်တည်တည်လှန်ပြီးတော့မမြင်ရပါကြည်၎င်းတို့မှာဂူထဲရောက်နေတော့မှဘယ်နေရာသွားအောင်မသိဖြစ်နေကြတော့တာအဲလိုဖြစ်နေကြစမ်းမှာပဲဂူရဲကိုလေးပွေတစ်ချက်တိုက်ခိုက်လိုက်ရာထုံးထားတဲ့မီးတိုင်နှစ်တိုင်စလုံးငြိမ်းသွားလေတော့တယ်ဒါကြောင့်မူလအချိန်နေတိုင်းပိမ့်ပိတ်အောင်လို့ပြန်မောင်းသွားပြန်နေဒီလိုမောင်းသွားတော့မှစကားပြောတယ်လို့လို့ရဲတယ်လို့လို့အတန်တွေကိုခတ်တိုးတိုးကြားရတော့တာတယောက်ကဟိုမှာဟိုမှာလို့တတိပေးရတဲ့ကြိလိုက်ရာမနှင်းမွေးနေရမှာရက်နေတဲ့လူတချို့ကိုမြင်ရပြီတာမန်လူတွေတော့မဟုတ်ကြပါသေးတကူလုံးမိကုံးငွေတွေကဲတော့ဖြူးနေတဲ့ဝိညာဉ်ဖြူတွေသာဖြစ်ပြီးတယ်အဲ့ဒီခါမှာစမုံးတန်နဲ့ပါလာတဲ့နတ်ဆရာဇာလာဟိတ်ကပြောလေတယ်။ဘာမှကြောက်စရာမလိုဘူး။ဝိညာဉ်တွေကငါတို့ဘာမှမလုပ်နိုင်ဘူး။ဒါလို့ပြောပြီးတော့ဇာလာဟိတ်ကမန္တန်တွေကိုရွတ်ဆိုလေတယ်။မန္တန်ရွတ်နေတဲ့အတန်ကခူတွင်းမှာပဲ့တင်ထက်နေတော့တာ။အဲ့ဒီတန်နဲ့မရှိမနာမှာပဲခူတွင်းပိုင်းဘက်ကနေဆူဆူပါအော်တန်တချို့ကိုတဲ့တဲ့ကြားရပြီ။လူတန်မျိုးတော့မဟုတ်ပါသေး။တရိတ်ဆန်တွေအော်တန်ကဲ့သို့သောဆူဆူပါအော်တန်မျိုးဖြစ်ပြီးတယ်။ဇာလာဟိကမန္တန်တွေရွတ်တဲ့အခါမှာတော့ဝိညာဉ်ဖြူတွေက၎င်းတို့ရက်နေတဲ့ဂူပေါက်တွေအတွင်းကိုပြန်ဝင်သွားကြပြီးတော့တယ်။ဘယ်လောက်ဝင်မလဲ။ငါတို့အားလုံးစုပြီးတော့သွားကြရဲစီရင်တဲ့မှာငါးယောက်တစ်ဖွဲ့စီသွားကြရင်ပို့ပြီးတော့ကောင်းမယ်။ရွှေနဲ့ကြောင်စင်းတွေတွေ့ရင်အချင်းချင်းအချက်ပေးလိုက်ကြပေါ့မကောင်းဘူးလား။သဘုံထိုင်အကြံပေးလိုက်တဲ့အတွက်ဗျာကားတို့ကလည်းသဘောတူကြတဲ့အတွက်ငါးယောက်စီခွဲလိုက်ကြတော့တာ။သမုံထန်တဲ့တမချိုင်ကရွာသားသုံးယောက်ကိုခေါ်တယ်။ဂျက်ကနဲ့အတူပေတလူပါသွားပြီးနောက်သုံးယောက်ခေါ်တယ်။ဆန်နဲ့ကြောင်ကခေါင်းဆောင်ပြီးတော့တဖွဲဖွဲတယ်။ငါးယောက်စီဖွဲပြီးတဲ့ခါမှာတော့ဂူပေါက်သုံးပေါက်တဲကိုတဖွဲစီခွဲပြီးတော့ဝင်ကြတော့တာ။ဆန်နဲ့ကြောတို့ဝင်တဲ့ကူမှာတတော်ပဲရှိတယ်။အကျွဲမှာမှောင်ပိနေတဲ့အတွက်ပါလာတဲ့မိတိုင်တတိုင်ကိုထွန်လိုက်တော့မှအလေးရောင်ကရပြီတော့တယ်။တတော်ဖွဲမှာဓာလန်လက်နဲ့တွေပြင်းတူမီတနက်တက်လက်လေးပါလာသေးတာ။ငါးယောက်သားတတိထားပြီးတော့ဝင်သွားကြရာတနည်းရောက်တဲ့ခါမှာတော့ညင်ညူနေတဲ့အတန်တန်မျိုးကြားရတော့လေလူတယောက်ရဲ့အတန်မျိုးသားဖြစ်ပြီးဒါကြောင့်တတိထားပြီးတော့ဝင်သွားရတနည်းရောက်တော့လဲနေရဲ့လူတယောက်ကိုလှမ်းပြီးတော့မြင်ရတာညင်ညူတန်မှာအဲ့ဒီနေရာမှာကြားနေကြခြင်းဖြစ်ပြီးလူတယောက်လဲနေပါလားဒါလို့ပြောပြီးတော့အနောက်ရောက်အောင်ရှောက်သွားကြလေတယ်အနောက်ရောက်ပြီးတော့မင်းအောင်နဲ့ကြိလိုက်တဲ့အခါမှာတော့လူတယောက်လို့ဆိုတော့လေလူနဲ့မတူတော့ဘဲနဲ့အယိုးပေါ်အရေးတင်ဖြစ်ပြီးပိန်ကတ်နေလေပြီတကူလုံးမှာသွေးတွေမရှိတော့တယ်လို့ဖြူဝဲဖြူရောဖြစ်နေတာခမရဘလို့ဖြစ်နေရလဲဒီလိုမေးလိုက်တော့တိုးလာတဲ့အတန်နဲ့ပြန်ပြောတယ်ဂူထဲဝင်ပြီးတော့ရွှေရှာရင်နဲ့မျက်စိလည်ပြီးတော့ပြန်ထွက်နိုင်တော့တာပါအဖော်ရီရောမပါဘူးလားပါတယ်တေကုံကြပြီထထက်ရွှေရောတွေ့ခဲ့သလားအဲ့ဒီသူကဘာမှပြန်မပြောဘဲနဲ့သူ့ရင်ခွင်ထဲမှာပိုက်ထားတဲ့အထုပ်ထုပ်ကိုလှမ်းပြရတဲ့ယူပြီးတော့ကြည့်လိုက်ရအတွင်းမှာရွှေတုံးတစ်ချို့ကိုတွေ့ရပြီတော့တယ်စန်းနဲ့ကြော်မှာမမျော်လင့်ပဲရွှေတုံးတွေကိုတွေ့ရတဲ့အတွက်ဝမ်းသာသွားလိတော့တယ်ဒီရွှေတုံးတွေကဘယ်နေရာမှာတွေ့ရတာလဲဒလုံမေးလိုက်တော့ဒီကူတဲတောင်ဝင်သွားပါအထက်ရောက်အများကြီးတွေ့ရပါလိမ့်မယ်ဒလုံပြောလိုက်တဲ့အတွက်ဆန်နဲ့ကြော်တော့ငါးယောက်ပါလေမြေပေါ်မှာလဲကြားနေတဲ့လူတော်ကယူမဆိုင်ကြတော့ဘဲနဲ့ဂူတွင်းကိုဆက်ဝင်သွားကြပြီးတော့တယ်သူတို့ဝင်သွားပြီးတော့မကြခင်ပါပဲကြံခဲ့တဲ့လူမှတဖြည်းဖြည်းနဲ့အသွင်ပြောင်းသွားလိတော့တယ်လူတယောက်အသွင်ကနေပြီးတော့ငကားပြူတကောင်အသွင်ကိုပြောင်းလဲသွားချင်တာဖြစ်ပြီးတယ်နဂါပြူကြီးကဆန်နဲ့ကြော်တို့ဝင်သွားတဲ့ဂူပေါက်ထဲကိုခေါင်းထောင်ကြည့်ပြီးရင်တော့တခြားဂူတွေအတွင်းကိုတိုးဝင်ပြောက်ွယ်သွားလိတော့တယ်။ဆန်နဲ့ကြော်တို့ကတော့အဲ့ဒီတောင်တွေကိုဘာမှမသိကြဘဲနဲ့လောဘစောနဲ့တာဂူအတွင်းကိုဆက်ပြီးတော့ဝင်သွားကြရာတနည်းရောက်တော့လမ်းဆုံသွားလိပြီ။အဲ့ဒီနေရာရောက်ပြီးမင်းအောင်နဲ့ကြိလိုက်တဲ့အခါကျန်းပေါ်မှာပြန့်ကျင်းနေတဲ့ရွှေတုံးရွှေကဲတွေကိုတွေ့ရတယ်။ရွှေတုံးရွှေကဲတွေမှာမင်းအောင်နဲ့ထိတဲ့အခါမှာတော့အယောင်တလန့်လန့်တောက်ပါနေတာ။ရွှေတုံးတွေအများကြီးပဲငါတို့တော့ချမ်းသာပြီ။တလို့ပြောပြီးတော့ရွှေတုံးတွေရှိတဲ့နေရာကိုသွားကြတယ်ရွှေတုံးရွှေကဲတွေမှာနေရာအနှံ့မှာတောင်ပုံရပုံရှိနေရာဝမ်းသာအာရနဲ့အိတ်တွေတွေကိုထည့်ယူကြလေတယ်ဒီခိုင်မှာပဲပတ်ဝန်းကျင်မှာရှိနေတဲ့ဂူနီယန်တွေကနေအတန်တချို့ပေါ်လာတယ်ရွှေရွှေရွှေဆိုတဲ့အတန်တွေနဲ့အတူလူတယောက်ညင်းညူနေတဲ့အတန်မျိုးအချင်းချင်းစကားပြောနေတဲ့အတန်မျိုးကြားလာရပြီဒါကြောင့်အတန်ကြားရတဲ့ဘက်ကိုမီးရောင်နဲ့မြှောက်ကြည့်လိုက်တော့တယ်ဂူပေါက်တွေထဲမှာဗရမယာကဲတို့နေရဲနေတဲ့အရာတွေကိုတွေ့ကြရပါတယ်မကြခင်ဂူပေါက်တွေအတွင်းကနေလေချုံတန်ကဲ့သို့သောအတန်တွေထပ်မံကြရပြီးတော့မရှိမနာပါပဲအစိမ့်ငွေတွေထွက်လာလေတော့တယ်။အဲဒီလိုအစိမ့်ငွေတွေထွက်လာနေတာကိုတော့ရွှေတုံးတွေကိုတဲကြီးမဲကြီးကောက်နေတဲ့ဆန်းနဲ့ကြော်ရတော့မသိကြပါသေး။
อาตาชูจันลาโรมาเทนิโกตรีพิมีจารีด้วยมียามาเปียทรายันโจซาจาโตเลมียาโรบาจีมีกงเวรีเกตุดองอาตียังตันนี่เดอเซงฮุรีเนทีมีเดคามาโรงายอสโลมียามาเบงเลจ่าเตยซงตัวจ่าพิโรเลนักกูบอลบากูวันตัวเรพวยมาเจ้าการรูพวยเชปีเรอันนี้พวยมาเปิดลูเนดูตัชาต้องยาวเลปาดีร่างตัวมารออาการพิโรอวิโกมีนายเนลันเอมีเดลกาปาลาบี เอริกและเนมิเอาเนอวิยาอังโทจินายมาเรย์ตัวตัวเอริกและชามาโรนักอาบิวเรมิตุยาเบเนวุ่นยันริโกตุยาระอามาเนมาตัวลานิเดวุ่นยันริชัดจีนิเดวุ่นยันริโกตุยาบีมิเอาเนโทจิไลบีสุยโนเจ้าตัวบีมิเมบีรามังตัวบีสุยโนมุลานิยามาเบนเปียโบลาจับบารีวุ่นยันริอันยัยเบวุ่นยันสุระบามาอังเทชิโรรามาโมฮูดาจ้ามันเฮจานิ ทะลุพี่เราไปเราเสียงลายยาจะเนียยาวใจขามาโรทะลุตัวไม่แล้วบอกมาไปยันนี่เดลูเมจิตยาวในตัวยาเลยแล้วในมีเนทโฮจิเสมาเวเนียนียาตะเกตุไม่ไปจีไรต่อเลยเนียนียาลีเดงารุไปเนทยาสุริโกชูรุมยาวฮีทะลุอัตตาอ้อจึงเนปยอลีเดไม่อาภากังเลยทะลุพี่กากะมาเจ้าตะเตตุตัวไม่ไรเดทั่วต่อพี่มาพี่รอบาจีแล้วเพ่ปีบาทะลุพี่ต่อเลยเสียงเย็นเย็นนี่ละถ้าเจ้าพี่กากะตั้งแต่เนปยังไรเด กูจะมาพิจารณาโม่ช่องทางเกี่ยวกับเจ้าหน้าที่ต่างๆพอทลายไปแล้วกูจะคุยลงติ่งๆตรงตัวลีดอเลยแต่ถ้าเสียตัวเราอย่างนี้ตัวเลยแม่เมจิแต่งรถมาดูยาเราบ้างจีตัวนั้นเสียใจแต่ในรถจ้าเนียบีกูจะคุยลงสุญญานี้แต่ในพิจารณาพัฒนาเราจะรู้ว่ามาจ้าเนียตัวเลยน่าจะได้พิจารณาในนี้แล้วแต่ในมาเนียเนี่ยมาจ้าเนียจะมีพิจารณา เอริกามาพิจารณาอาจารย์จ้าเนียก็และในมีเอาเนทโฮจิไลยาคุณยานีมามูลาตายมิชิโรเบอาลงนับมาในลีบีบาริเลเอริเชนิโกมิโนอาจูปาลาเรติตาเกนโตกาเจ้าจางยูเนปโยลีเดยูดาซาเรเกมิกาดีตระอุทัยยาวตัวโนเซนามคานามูตีดาเบเนียมยาจีจ้าเฉลิมพิโยโซโซเนทวีลีโรเดถ้าเจ้าน้ำมาชินีลียาวกาบาลาแลนไดทวีจาโรเด ตัวต่อมองในเด็กกูแลในมามันยังอะไรตัวเจ้าลิบะลีจะมาทลายเกมิกาดีในตัวยาเราเลยเกมิกาจีริมาอาการเวชาจีบีอันนี้ยังไม่เชื่อใจมูลกางเกตัวอาศัยเจเนตัวอาศัยทีบีสระเนตรงเงินเลจ่าตัวนายเนอมองในมาพิจารณาตัวเกมิกาดีในตัวเดียดูริมาเนียมาเรเลจ่าตัวจารอรังและในเดมิกาพิจารณาถามมาบ้านอะไรตัวตัวเราและในมียาวเนปีเกนเนียยาวตีที่ไหนตัวเลยไปจะรู้บางวิจะลียาวการรับมาทลายในจารอบาจี ยากาเปียงูยาวดอสมองถนนเนี่ยเปลี่ยนดุยใจยาบีพอพิจารณาเลยจะในตุริโอตีกงจ้าบีเจ้าด่างกลางกลางลบเปลี่ยนทรายนายนาสานาจ่อเลยแต่ไม่ใจยาวตีกงมีเทนีตัวรีกาลาเซนเอางาสังอาเยาอะคุรอสมองแทนยากาแต่ไม่ใช่เนี่ยชวนตาต้องยาวตาจันโอเรตุนยาริบโยรามันเนี่ยที่กูว่าวันแล้วตาชีบีเปลี่ยนแล้วไม่ใช่เรื่องมันน่ากูเว้ยแล้วเดี๋ยวมาป่าเวเนี่ยเป็นนี่เนี่ยมาด้วยไม่ยาวไหนมูทะลุสมองถังอาเชียโยนีละ จะเปลี่ยนเลยแล้วที่จะตัวตุ้งชีเลยหัวใบอยู่อะไรเปล่าเว้นใจตาเลยตัวเราอย่ามาแล้วที่จะตัวชีเลยแต่ชาโมบุอะคูแพนทายนี่มองไม่เลยตัวเราส่วนใหญ่ตัวอบยังขอบอยู่แล้วอยากขยามาบ่ที่กากาเปลี่ยนเลยด้วยอารมณ์อยากกูเปลี่ยนลากใจจ้าร้องตัวต่อตัวเราอยากเปลี่ยนยาวเด็กขามาโรแพนทายนี่มองโน้ตต้องยาวสลองมาชีรอบ้างจีสมองทางเราตัวพ่อเปล่าเด็ดด้วยทุเรศทุ่มมาเปลี่ยนรอบีเอริกามาที่กากาเปลี่ยนเลย จิกูเรามาช่วยได้เจ้าเสียงหน่อยชินิมันตีเนี่ยชูโลมียาเราไม่เจนัสยาไปเลยอะคุโรจะไปอยู่เอาเปลี่ยนไปลุสุไลบ้างไหมลุสุไปอยู่แล้วน่าดูที่อยู่ไปประมาณเดือนละแค่ไหมกงเวงอ่ะไม่เจนัสได้ด้วยเบี้ยวสูบไปรอเปลี่ยนตัวลีดอเลยสมองใจหนูอะไรพามาไม่ทันไรหนอบ้างจีเนี่ยสีเอามาเลยไม่รู้อยู่อะไรตีเจี๊ยบสีมือเรียนยานี่เคราโกจุ่มมีเดียขามาแต่ส่งตะคุมาเรียนนี่ไปลุรอใส่เทมาจุ่มเนี่ยมีดอเลย ใช่ไหมนาคาตายได้หรือยังที่ย้อนในตัวมีมาสายมีสาแต่มาทาจาวงจางในกูพี่อยากให้พี่วินอ่ะไอ้ลูกสิบอยู่ทาเจนในตัวจางที่ย้อนในตัวมีมาสายมีสาเพื่อแต่มาทายกันนี่ไอ้วันในวันยิ่งใจอยู่ไปรอน้าเลี้ยงมูอยู่จีมีสายยิ่งสายอยู่อะไรจะเนียพี่ไม่สวยเพื่อกูที่ยังเลยแต่มาเชื่อเลยใช่จ้าวอะไรไอ้ลูกเกิดลูกสาวเนี่ยยิ่งใจที่เลี้ยงกูนาการิกาเขยจู่ลูกคอยเขยมาสาเพื่อในบีจู่มาเจนลูกที่เบียร์ ถ้าตัวพ่อมาเจงูยุงเงี้ยซาเต้าเจงูที่เบียร์ชีบีเองตัวฉลาดเลยท้าพ่อมาเจนหายเจงูและในมายูเบ่แต่เส้นในกายอยู่ซาเต้าอะไรจะเลยตาเชียบีเองจ้าเย็นตัวสุวากะท้าพ่อมาเจงูยุงเงี้ยซาเต้าเจงาฉันดูก็ไม่สวยเช่นนั้นและแข็งเจมิโอเล็บเชียบีเองเจ้าเนี่ยเจ้าเนื้อเนื้อสุดจะสูเนื้อจะสูได้ใครจะไปยานี่ในเชียงลำยาไม่มาซาเย่ไม่ซาเพียงแต่แม่ท้าจะไปยานเอาไป
တုံးနဲ့တအူတရားနဲ့တရားအာဃာရရန်ညိုတွေပြေပြောင်းငြင်းအေးပြီးတော့စိတ်ချနိုင်မှုရကြတဲ့အခါရွာလူကြီးကောင်းဆောင်နှစ်ဦးကမိသားရေစာမိတ်ဆွေဖြစ်နေတန်လေးဆောင်ရွက်ပြီးကြခြင်းဖြစ်ပြီးအဲလိုကဲတော့စစ်တင်ငြင်းမှုတွေပြုလုပ်ကြတဲ့နေရာမှာလေတရားနဲ့တရားမျိုးနွယ်တစ်ခုနဲ့တစ်ခုမတူကြတော့လေဂျပန်နဲ့တဖက်ရန်တင်းကြီးသွားကြခြင်းကတော့အတူတူသာဖြစ်ပြီးဂျိမာလူကြီးတွေကဈာမရှိတဲ့ရ
ကာတာတချို့ကိုခေါ်လာခွင့်ရှိပေးတယ်။အဲဒီရွာမှာဝရကံကိုတက်ဖြတ်ချက်ပြုတ်ပြီးခေါင်ရည်ဦးရီလက်အစင်တဲ့ပြန်ထားပေးရတယ်။ရွာလူသေးတွေကထမင်းနဲ့ဆုံစားကြတယ်။ခေါင်ရည်တူတူတောက်ကြတယ်။အရင်ကရှိကြတယ်။ရှန်ကျွေးရန်စာအာကာတာတွေပြပြောက်ကအချင်းချင်းကျိုးကျော်ရန်စာကြတယ်။တိုက်ခိုက်ခြင်းတွေအလင်းမပြုတ်လို့တော့ပါဘူးဆိုပြီးတစ္ဆာပြုတ်ပြောဆိုကြတာ။အဲဒီနောက်မှာတော့ဓာတ်လန်လ
ဒီလိုပြုလုပ်ခြင်းမှာတရားနဲ့တရားမင်းမဆာရေမဆာဖြစ်တဲ့တမတ်ထာယာကနေငြိမ်းချမ်းယူပြီးမိစားရေစာဖြစ်တဲ့ပြန်လဲတမတ်တွေတလေတာဖြစ်ပြီး အခုလေနှစ်ပေါင်းများစွာကပင်ရှမ်ဘက်ဖြစ်တဲ့ရှင်းနေကြတဲ့ပန်ဆောင်ရွာနဲ့ဂုံမန်ရွာတို့မှာမင်းမစားရေမစားဖြစ်တတ်မှတ်ထားကြရကနေမိစားရေစားဖြစ်ပြန်လဲတတ်မှတ်ကြရန်ဆော်လော်ရွာမှာချင်းစုံထားကြပြီဖြစ်ပြီးအဲလိုမချင်းစုံမီရွာလူကြီးတွေကမိမိရွာမှာလူတွေအားလုံးကိုခေါ်အတိပေးရတယ်အများဖြင့်အတိပြောင်းများလာတဲ့တိုက်ခိုက်တဲ့အလုပ်တွေရဲ့ချင်းကိုသဘောတူတူတွေညာကြပါတယ်ပန်ဆောင်ရွာမှာလ
ตัวเนี่ยทางเก่งของเราสโลยาจะเจเนียทารีกาคุณยิ่งสั่งยาไปจ้าร่างสมองท่านเองดูว่าจุลีเล่ปาลาบีแต่เมื่อท่านโอเล่ปาลาจ้าร่างอุตส่าห์พูดใช่ไหมน้ามารอนิมานัวปาลาจ้าร่างแต่เมื่อท่านเนี่ยอยากได้ใช่ทับเบิลท่านเองทำไมว่าท่านเองเขายืนรีโกซาดาวยันเองลูกจีเจนสกับเบลจ้าร์เองอุตส่าห์พูดใช่ไหมอัตตาจีเอตัวเองเปลี่ยนเลย สมองท่านอารมณ์ยาเช่นเจสตัยเคจาระนี่ตัวเล็กจ้าเก็บีประตูตาเร่ประตูนาเร่แต่ไม่ใช่ไม่ใช่เว้ยแม่อพยพไม่ใช่เรื่องยาตาเร่เตจีเจสเซกิอาระจะร้องยานเลยบีเข้าไปเลยถ้าลูกสตัยจาระพามาจมชิวมาเก่งจูรีเบียจาระลูกตาเร่ตียาเร่อาการได้ยังอยู่ยังใจดูบ้านอะไรมาละไอ้รอที่นี่ยาสาบีอารมณ์เร่สิบยี่ยงจามีที่วันนี้ตัวยาฉันอยู่ยังใจเปียบเปียบีรอมีสาอีสาพเนี่ยเตียงเลยแต่ไม่ใจยาเอา ก้ามาเร่เจ้าตัวเล็กทบจูบาร์เร่น้าหนังเป็นสาวยาโก้เป็นรามาสมัยเดียวกับเราเลยคดีปีบาร์เร่ก้ามาเร่ก้ามาเร่เอริจะกาจาร์โรในยามพม่าปาลาจาร์เร่ยามตุยามตาเรียนยานาปอมาอพยพยี่ดุษฎาตัวจารีโรเร่วารุณยาสมัยเดียวเลเรตังยาไซเคนุเล่ลลลลลเอเอจันจันเลวารามีลุเรเลเอเอเซซีตัวละกุยยารามีทะเลนี้ใจยาเร่ด้วยวารุณยาเลสันตะคุปยันปีบาร์เร่ อุตส่าห์พูดเสียงอาสกายเปียบอยู่เขาอีตั้งในยาด้วยอาลงอาเสียงเวนซาส่วนในนาร่างแต่ถ้าเราไม่บ่าวมันน่าต้องจะมาชี้มวยผิวหลังกูเมนูเล่ไปสั่งเวนปีวามีคุณเอ็มมาชี้เล่ช่วยแนะนำเสียงนิวเมนูเล่ทบเชิดตัวเงินอยู่ว่าอารีว่าน่าเชื่อมาปีรอบ่าวอุตส่าห์พูดเสียงอาสกายเจ้าเรก้าเขาไม่ยอมเป็นมาปาลาเรียดาริก้าว่าแต่อาญาเอาให้จารอร่างที่จะก้าจารอว่าแต่บารีทบว่าได้ชี้เนี่ยยืนนารีวถ้าเราไม่มีเวทต้องช่วยจารอบ่ จะรู้เปล่าเปล่าอาเชนเจ้ด่าเล่นเล่นด้วยเล่เล่จารีเดย์ปาลาเอเลสังเปียสีเวเล่เล่จารีอุตส่าห์พูดเสียงอ่ะตัวอยู่ล่าเร่สุดเดียวเนี่ยเจ้าเสียงโดนตะโชกูเทท่าเร่ตีเอโก้สมองท่านละเทโก้ไปไล่ดอเร่ไอ้นามาร์ชับเยาท่าเร่ทำไมเห็นเอโก้ซาดาวจารีดอเร่ข้างยืนเดียวจารีตะเชนโซจารีกาจ่าเขาจารีเจ้าเนี่ยเจ้าน่าเล่โมยูบีจารีนิมาวเนี่ยมาจูรีรัวรอลูตุเชนเนตเนียมาตัวยาวด้วยสองจารีเร่มาจูรี ตัวนี้ตัวอ่ะคุณลุงมิวมีมิซายมิซาเลวท่าใจอาการนี้มิซายสามเพียงเจ้าตัวนี้วันไม่ตายละวันตายรับบ่มาเลยตายเราตายใครเนี่ยเว้ยเมย์งาไอ้เลวตายใครตะพูดดามิวไปรู้จะมูลีงาเลยไอ้เลววะเว้ยแต่ใช่ยานี่แต่ยานี่ไม่รู้ยานี่แต่ยานะปวดหลังสุดเลยจะเข้ามาไม่ได้บุพารุเลสุราเนชินีเราเอริสกาจาระนิมังงาเชลัยดอร่างงาเลยไม่ได้เชื่อมาบุ แต่เมื่อตัวอย่างกูอย่าตัวแต่กูแต่ลูกจะรักสุดได้แค่ยาหรือเปล่าไม่ได้แค่ยังเขาเพียงแค่มาไปเลยชัวร์ลูกเรียบเยอะนี่จ้าร่าเนี่ยกูเพียงไหนเนี่ยลูกเยอะเลยอ่ะตะเกียบเวลาไม่เพียงเบาไม่เพียงลูกตาเพียงแค่รับบ่ได้เลยแต่เมื่อแค่ขนาดเพียงเพียงมาบ่
ทำไมน้องไม่เข้าบ้านวะนี่โอ้เชิดอ๋อในใจเด็กเขาอีตามีลูกวะไอ้ดงอ่ะงาลูกชนะมอบ้าอู้อภิรู้อาจารย์ให้ลูกเล่าอะไรบ้าไม่เอาพามีตัวหรอกงาเปล่าดาวซวยเนี่ยสุราอย่างนี้ทีเหรอฮึไอ้ลูกไม่เลยเด้ไม่เปล่ามาที่ยามาบ่งาในกูรันแต่ไม่รู้เรื่องเท่านี้ด่ามาจู่ๆก็ซื่อๆเย็ดเชิดจีเลยพี่รอกบ้าจังไอ้ลูกชนะเลย งานนี้อ่ะมองทางไปมาสาดด้วยงานเจ้าเราข้ากาดีดีเงี้ยเกล้าเจ็บงานด้วยอย่าด่าริสุยแต่เราไม่ได้ยินลูกเทนี่เกล้าเลยแต่แกรู้แต่ไอ้ดงงานนี่แหละเนี่ยแต่ไม่สวยน้องานเจ้าเนี่ยนี่มาบ้าด้วยซาเราเพื่อที่ว่ามันเลยทำไมที่ว่าเนี่ยที่ว่าเราอยากอยู่ในชีนี่เราในงานเองเดียวเท่านั้นเลยก็งานสิบยังตัวเราไปเลยตีเอล่ะนี่มองงานเจ้าเนี่ยสวยเฉยเนี่ยเขาขาดใจเลยด้วยพามาพี่เพื่อนบ้างานนี้อุตส่าห์ตรวจเรียดเกะเช็คให้เราไป
ရှင် ဝင်နဲ့ ထည့် ပြီးတော့ ဖတ် ထား လိုက် တော့ rằng နေမောင် နေရာ ပမာ တရောင် တော့ ကောင်းညိ ပြ လိုက် တယ် ညီပြ မ ပြန် တော့ လား ယင် နောက် တော့ ပြန် ချင် ပြန် မှာ ပေါ့ အခု တော့ မ ပြန် ချင် သေး ပါဘူး နင်း လက် တွေ ပြီးတော့ ဒီ တောင် တန်း နေ ပေါ် မှာ လှုပ် ဆရာ တွေ ရှင် နေ သေး ရဲ့ လေ တထက် မေး ရ ပါ အောင် မေး အဖေ တို့ က မရဏ တောင် ကြား ရွှေ တွေ ရှိ တဲ့ ကူ တွေ ဝင် ကြ သေး တယ် လူ တော် တော် မြတ် တည် ခဲ့ ကြ တယ် သူ့ လို့ ခြင်း တဲ့ ရွှေ တွေ မရ ခဲ့ ကြ ဘူး လေ ဒီစကားကြားတဲ့အခါတပြင်းတစ်ချက်ချလိုက်တော့တော့ငါနဲ့ကိုပြောခဲ့တာပဲဂူတဲ့ကိုလမ်းသိပဲဝင်မယ်ဆိုရင်တေးချမှာပဲလေငါစိတ်မကောင်းပါဘူးဟာဒါဖြင့်ငါတို့ရွာဝင်ဝင်ပေးပေမဲ့ဘယ်သူမှဝင်ယူလို့ရမှာမဟုတ်ဘူးပေါ့နော်ဘာလဲမင်းရွှေတွေလိုချင်လို့လားမလိုချင်ပါဘူးရွှေတွေကဘာလုံးပါလဲဒီတောင်တန်းနေပေါ်မှာရွှေတုံးတုံးထက်စံတဲ့တဲ့ကပိုပြီးတော့တတ်မှုရှိပါတယ်တထက်မေးရပါအောင်မေးနင
แม่ไม่พอนี่มองาป้ามาไม่เปลี่ยวเลยเนี่ยมาจูรีเนี่ยลูเจมเปลี่ยนความไรเดย์เอริเชนี่ก็เนี่ยเนาะมาจูรีกามีเราพูดว่าไรเดย์งาอุทเทมเลยป้าเนี่ยงาช่วยลูเจมเราไม่เนี่ยมาเบาแต่เราไอเนี่ยมีอะไรกูเร็วเนี่ยเป็นลูกวันไอเลสราเซวันซาลูไม่ถ้าบ้าพาไปพี่เอริกูเร็วจะเข้าตัววันยาเอามาไปเลยป้าจังเลยนี่น้อยยาด้วยวันยูปีเอาไหมนี่น้อยยาด้วยยูปีปีบีสุนอปีบาบีนี่ตะกุกุพี่ตามางาเตยสุยนาเบถ้าใช่เนี่ยงารู้ไปรอดลาดาวมาเลยยังไอ้ที่เกษารีปีตัวนั้นเนี่ยงารู้ว่าลูกจิริโอขอลาไปแล้วนี่อดเลยท้องเสียชีวิตได้ตั้งอยู่ว่าไหมเนี่ยเพียวลักขันไอ้มามาลาไอ้เพียวรู้งาตัวบ้องส่งเพียวขวัญไปทาราวาไปถ้าใช่เนี่ยน้อยมาอับยูซังชีตลาชีเลยเนี่ยตัวให้พูดลาจะข้ามามาตัวอู่ป้าเพียวรู้เลยงารู้ลูกยูรีเอเดลีท้องเสียงาคนนี้ตัวบ้องลงเลดเว็บอีเวทายตุ่มหอบุสุยไอ้ลงมันเหนียวไม่ก็เลยอุดมุทาใจเลยงาเลยจะข้ามามาตัวเขียวอู่ยูนิโอไรมาช่วยยาเดลีท้องสั่นด้วยชีจาเลยทำไมแม่แม่เนี่ยเต้ดอเรเดลีท้องสั่นอยู่เหล่าตาและแขนเป็นไงแม่เดลีท้องสั่นงงเงยบีเพราะว่าทุกคนอันนี้น่าแขนเป็นยาแม่เดลีท้องสั่นอยู่หรองานแล้วไม่แขนไหนมูถ้าจะอับโยซังไปร้องมาตัวเกวงาบัวมาไปยาวจานในมาและปงตรีมันดีเกวเลยเดลูเปียวเลียนี่มองอ่ะทบจ่าจีจ่าตาเรด้วยตัวมากูเลยกูเปียงเลยพัดทางไรดอเรคุจารอยไอ้หลุมเนี่ยน่าจะกะกะไม่ไรเด็กขามาหรออับเชี่ยมาปีรอไปนี่มองกูเปียงเลยพัดทางไรดอเราถ้าเป็นตัวมาเปลี่ยนรูปแบบที่ตาเชื่อไปเลยดอมไหมแม่หน้าต่างจากกูรู้จักสูบวิญญาณลาจาบีแต่เชิงอ่ะมีมั้งสายยิ้มสาบเช่นเนตแม่ทาบีเชื่อมีปวงเกจารีกงแม่ยานีแปะสองยามาลู่รีตาเชื่อจารีอะคุรองมีสายยิ้มสาบเช่นเนยังใจยาอยู่ไปยานามวยผิวลายกูด้วยมาชินีเดชวยทองเนจ้าเซิงทองนี่กูอะจุดลูกอยู่สองยาลาจาจะนับเชื่อไปยังนับไปยามาลาจาเอลูสุดอลีลูกว่าเราไม่ยาบาจีกงแม่ยามาสมองแทนมาจูรีเนชวาตาจะโชดาลาจารังสมองทำมาเอเยงอาอากูยาเรตเป็นต้องยาวชีดีแต่ไม่ใช่ปีตะลุเนสันน่าจารุต้องยาวเพื่อจีมวยยูแรงกูจึงงงวิญญาณเสงาปีตะลุเนสันน่าจารุมาเดินทัลลานายเจมิชิจาราวาจีแต่ไม่ใช่เดียวตาเจนิดอลีอากูยาไปยาวตัวมาแต่ไม่ใช่เดียวชวากานีเดียวเชมลาบเดียวตัวเราเปรียวตัวมเลสุรารามาเปรียวมาตัวเกบาจีถ้าจะสมองทำเนี่ยมาจูยูตาพานยาวกาชวาตาจะชนเนลาจาเจมเพื่อปีดีแต่สาวยากาโรอุทันพงเชงกังสาวลาบีจะโดนมียาปาลาจารังนี่บางส่วนที่ยังไม่เอาอุบัติการนี้ลุงเอลุยเอเดชุไล่ล่าจ่าเจมเพียบีดีเอริเทมาลูปูเลเมตาอากลันเนปากลันโนยิกุเนียปาปาลาจาระแต่ว่าต้องจ่าแลนได้อันเอาเชมชิเบเนเวลาจ่ายามวยผิวลายกูบากูชอชอมมอยาวลาจาบีเอริเนียวยาวดอนี่บางอาบโยลีดีคุเรียวดอลุงยาจีเวลุงเพียบ่าวคุเรมาสิบเจเนนักอาบิวเรชิบารีนักอาบิวสุราพลูมิโอเลสมองทางอาเมลัยดอนักอาเนจูเรมวยจะมิโอบาบีเนกาลาจาวลูอามาวเนมาอ้าวในจาระตะโกโลผิวยองเพียในจาระอูกามาอามาวบาบีเอเซกาเลเปียเน
နာဘောက်ကမှုန်လွန်လိုက်တဲ့အစိမ်းငွေတွေထိရနေတယ်တည်နိုင်နေလေသူတို့ကဘယ်လိုမြင်ရမလဲငကားပြူတွေကတိတ်ဆိတ်ငြိမ်သက်နေတဲ့လှိုင်ခေါင်းထဲမှာနေကြတော့အတန်နေမကြိုက်ကြဘူးစူးစူးညံ့ညံ့အတန်ကြားရနေဒေါသဖြစ်လာပြီးအစိမ်းငွေတွေလွတ်ကြတာပဲလေနောက်ပြီးတော့အမောင်ထဲမှာနေတာဆိုတော့အလဲရောင်လည်းမနှက်တက်ကြပါဘူးဒါဆိုမီးရောင်မတုံးမနဲ့ဂူထဲကိုဘယ်လိုဝင်မလဲလမ်းတည့်ရဲ့လူတယောက်ကလမ်းပြပေးမှဝင်လို့ရလိမ့်မယ်ဒါဖြင့်ဘသူလမ်းပြပေးမှလဲကျွန်တော်ကရှေ့ကနေလမ်းပြပေးမှပါအမောင်ထဲမှာဘယ်လိုမြင်နိုင်မလဲစိတ်မပူပါနဲ့ကျွန်တော်ကအမောင်ထဲမှာမီးရောင်မတုံးမနဲ့မြင်နိုင်ပါတယ်အဲ့ဒီဆံကကြတော့ကုံမန်ရွာသားတွေကစိတ်ဝင်စားသွားကြတာတို့တော့နေမောက်ထံမှာကိုပြောက်စိန်နိုင်တဲ့စေကောင်ဝါကောင်ရှိရဲဆိုတဲ့တဲ့ရင်ကြားထားတဲ့အတွက်တိတ်တော့မှန်အော်တော်ပါစေအဲ့တော့ဘယ်လိုလုပ်မလဲခွေးထဲမှာငကားပြူတွေပြည့်တခြားအန်တီတွေလည်းရှိပါသေးတယ်အနောက်ရောက်ကင်မီကောက်တွေနဲ့တွေ့ရင်လည်းအသက်တည်နိုင်ပါတယ်ဒါအပြင်ကြောက်စိန်နဲ့ရွှေတုံးတွေရှိရနေတဲ့တဝိုင်းမှာဝိညာဉ်တွေရှိကြတယ်တို့ကအနောက်ဆက်ပေးကြသလားတို့တော့မတူဘူးဆိုရင်ရွှေနဲ့ကြောက်စိန်တွေကိုဘယ်နည်းနဲ့မှယူလို့မရနိုင်ပါဘူးမလွယ်ပါလားကောင်းမရွာမလိုက်လာကြတဲ့ရွာသားတွေကအသေးသေးတက်ပြင်းချလိုက်ကြတော့တယ်စိတ်မပူပါနဲ့ကျွန်တော်ရအောင်ယူလာခဲ့ပေးပါမယ်တချိန်ကဂိုးပြင်းမာတာစောင့်နေကြပါကျွန်တော်တို့ဝင်သွားပြီးတော့တင်နိုင်သမျှတင်လာပေးပါမယ်ဒီလိုပြောပြီးတော့ဂိုးတွင်းကိုဝင်ရလူရွေးချေလီတော့တယ်နေမောင်စောချင်းကမဲအောင်နဲ့ဥပန်ကောင်းမှာဂိုးတွင်းကိုလိုက်ရန်ပြင်ကြပြီဥပန်ကောင်းကမပါလို့မဖြစ်ပါစေဂိုးထဲမှာအနောက်ရှက်ပြီးတဲ့ဝိညာဉ်တွေရှိနေတဲ့အတွက်သူမပါလို့မဖြစ်ပေကောင်းမရွာမမကြူရီကလိုက်ရန်ပြင်းနေတဲ့အတွက်နေမောင်ကတားလီတယ်။နေနေခဲ့ပါလား။မနေပါဘူး။နေတခုခုဖြစ်သွားပြီးတော့ငါကြံနေရောလေ။ဘာဒိပဲရှိမှလဲ။ငါပါလိုက်ခဲ့မယ်။ဒီလိုပြောတဲ့အတွက်မတားတာတော့ပါသေး။မကြူရီလိုက်လာတဲ့အတွက်စမုံထံကပါတမီးကိုစိတ်မချတဲ့အတွက်ဝင်လိုက်ရန်ပြင်းနေ။ဒါကြောင့်အတွင်းကို9ရက်ဝင်ပြီးကျန်တဲ့သူတွေကဂူပွားပွားမှာပဲစောင့်နေကြမှာဖြစ်ပေးတယ်။ကူပန်းဝါကိုဝန်ခံပြီးတော့ထုံးစံတိုင်းတောဆောင်နဲ့တောင်ဆောင်နဲ့သက်ဆိုင်ရာပုံကိုယ်ကြီးညီရမမြင်ရတော့ပရလောကသားတွေကိုတိုက်တဲဆူတောင်းကြလိမ့်တယ်ခွေတောင်းကြလိမ့်တယ်အားလုံးပြီးတော့မှနေမောင်ကဥဆောင်ပြီးဂူတွင်းကိုစောင့်ဝင်ရင်ပြင်ကြတာအဲရိကာနေမောင်ကလေတံတိုးတိုးနဲ့ပြောလိမ့်တယ်ဒီဂူထဲဝင်တဲ့အခါမှာအလေးအမတုံးရပါဘူးတတော်များကဂူထဲကိုဝင်တိုင်းမိတုံမိတိုင်းတွေလက်နေမိတွေတုံးလိမ့်ရှိတယ်အဲ့ဒါပထမအမဖြစ်ပါတယ်ဒုတိယအမကတော့ဂူထဲရောက်တာနဲ့စူးစူးညံ့ညံ့ပြောကြတာပဲလေကျန်တဲ့လူတွေကတော့နေမောင်ပြောသမျှကိုငြိမ်သက်စွာနဲ့နားထောင်နေကြတာ။ဒါကြောင့် BNDA နဲ့တွေ့ပြီးတော့အသက်သေးကြရတာပါ။ဒီတော့အခုကူရဲကိုဝင်ကြမယ်။ကျွန်တော်နောက်ကနေပဲလက်ချင်းတွဲပြီးတော့လိုက်ခဲ့ကြပါ။ကိုရဲရောက်ပြီဆိုတော့စကားမပြောပါနဲ့။အတန်လုံးဝမထွက်ဖို့တတိထားပါ။တကယ်လို့ကြောက်စရာလန့်စရာနဲ့တွေ့ရင်တော့မှလန့်ပြီးတော့မအောင်မိပါစေနဲ့နော်။အဲ့လိုတတိပေးပြီးတော့ဂိုးတွင်းကိုစတင်ဝင်လေးတယ်။အချိန်ကနေ့လယ်သာသာရှင့်နေသေးတော့လေ။နေရောင်မရောက်နိုင်တဲ့တောင်ကြားထဲမှာမှုံမိုင်းနေလေးပြီ။ကိုယ်တွင်မှာတော့အဝပိုင်းလောက်သာခရီးရင်းမြင်ရပြီးအတွင်းဘက်ကိုရောက်လေလေပို့ပြီးတော့မှောင်လာလေလေတို့တော့ကြောင်နဲ့လက်ပြာစီထိုးထားတဲ့နေမောင်ကတော့အဲ့ဒီနေရာကိုလာကန်ပြီးကိုကမှထိုးထားတဲ့လက်ပြာနဲ့ကြောင်နဲ့ရုပ်တွေကိုမန်တန်နဲ့မှော်သွင်းထားတဲ့အတွက်အတန်ဝင်နေတာမိအောင်မပါတော့လေအမောင်နဲ့ရောက်တဲ့အခါကြောင်နဲ့တကောင်ကဲတို့ကောင်းစွာမြင်ရတယ်ဒါကြောင့်ရှုပ်ထွေးလာတဲ့လမ်းတွေကိုရွေးချယ်ပြီးရှေ့ရနေသွားလေတယ်နောက်မှလိုက်လာကြတဲ့သူတွေကတော့အသက်တောင်ပြင်းပြင်းမရှိဝင်အောင်စိတ်လှုပ်ရှားနေကြတော့တာနေမောင်ကပြောစရာရှိပြီဆိုရင်ဥပန်ကောင်ကိုလေတံတွတ်တွတ်နဲ့ပြောတယ်။ရှေ့မှာဝိညာဉ်တွေရှိတယ်။မြစ်တာနဲ့လမ်းဖယ်ခိုင်းတာပေါ့။မရတော့မှစေးဝါးစီရင်တော့မယ်။သူတို့ရှိရဲ့နေရာကိုလက်ညှိုးထိုးပြီးတော့ပြပါ။အမောင်ထဲမှာတမန်လူတွေမျက်လုံးနဲ့မမြင်နိုင်တဲ့ဝိညာဉ်တွေကိုသူကမြင်ရတဲ့အတွက်ရှေ့ရဲ့နေရာကိုညွှန်ပြပေးတယ်။ဒီကဥပန်ကောင်ကမျက်စိမိတ်အာရုံပြုပြီးတော့မြစ်တာနဲ့ခွန်တောင်းနေ။တချို့လဲကြီးကြီးတတနဲ့လမ်းဖယ်ပေးကြတယ်။လမ်းဖယ်ပေးလို့လေအဲ့ဒီနေရာမှာပြကွယ်သွားကြခြင်းဖြစ်ပြီးတယ်။မဖယ်ပေးလို့ပါကအဲ့ဒီနေရာမှာပဲရမြဲရနေကြခြင်းဖြစ်ပြီးတယ်ဒီလိုအနောက်ဆက်ပေးလို့တဲ့ဝိညာဉ်တွေတော့မန္တန်ရွတ်ဖတ်ခြင်းစိတ်စီရင်နေအသုံးပြုပြီးတော့ဖယ်ရှားပြရတယ်သူတို့တွေရဲ့အနောက်ဆက်ကင်းသွားတဲ့ခါမှာတော့ရှေ့ကိုခရီးဆက်ကြတာတနေရာရောက်တော့လမ်းပေါ်မှာရပ်နေတဲ့မဲမဲတရံကြီးကိုမြင်ရတယ်သူတို့သွားမဲ့လမ်းပေါ်မှာရပ်နေတဲ့အကောင်ရွယ်စားကြီးတဲ့အတွက်လမ်းတစ်ခုလုံးပြည့်နေပြီးသွားစရာမရှိတော့ပါသေးကြောက်စရာကောင်းတဲ့ပုံမှန်တရံကိုမြင်တဲ့အခါမကြူရီမှာရုတ်တရက်လက်အော်မိတော့မလို့ဖြစ်သွားလိမ့်တော့တယ်ဒီတော့ကြောင့်ပါဇက်ကိုလမ်းနဲ့မြ мян အုပ်ထားလိုက်ရတယ်။ဥပကောင်ကစိတ်ထဲမှာပဲရေရွပြောဆိုကမေတ္တာရက်ခံနေ။ဒီကုနဲ့သက်ဆိုင်နေသူဆိုရင်လမ်းဖယ်ပေးပါ။အနောက်ရှက်မပေးပါနဲ့။ရွှေတွေလည်းတင်းတလောက်ဖယ်ယူပါမယ်။ငါတို့ပြုခဲ့တဲ့ကောင်းမှုတွေလည်းအမြဝေပါရယ်။အဲဒီလိုပြောတော့လေရံမြဲရံနေတာ။ဒါကြောင့်ဥပကောင်ကလွယ်ထဲမှာထည့်ယူလာတဲ့ဗုဒ္ဓရုပ်ပွားတော်ကိုထုံလိုက်တယ်။ငါတို့မေတ္တာမခံယူရင်ဗုဒ္ဓမေတ္တာကိုခံယူပါ။တပြောဆိုဆိုနဲ့ရုပ်ပွားတော်ကိုမြှောက်ပြလိုက်ရာချက်ချင်းကိုပြောက်ွယ်သွားလိမ့်တယ်။
อะไรข้าจะมาพูดให้ยกวันรู้กูเรื่อยๆก็เปลี่ยนเทท่าเลยตัวเองเอรีนี่อาการนี้เสียงหนาร้องอ่ะพูดแน่หน่วยยาลายด้วยนักข่าวหนุ่ยกูเอาไว้ในพงทารอร้องมาจากที่กี่อาทิตย์จ่ายล้านหน่วยชีตีเลยแต่ช่วงเลือดกูเรียกตัดวายสารุอายุเวจันนอรีนี่มองอ่ะลีแต่ดูดูเนี่ยเปลี่ยนไปเอรีนี่อาการนี้กวนตัวจ่ายกูจะไม่ตั้งยาวดอกปูบีร้องมองลาบีมีอาวุธชีเวเนี่ยพามาบัมยันนายลาเอาลูกมองในเรื่องนี้ยามอยู่เพียบเลย อามาดูเรียนยาตัวเจ้าเสียกำลังเลยได้เสียงยิงแต่ในร่างเอรินียาวยาวเด็กขามาร้องนิมังกุไรสกัดตามมาเจอดอกเบเน่และแห่งเชียนในอดีตเบลีเดย์นักอาบิวเรียนยาวยาวบีฮูบายาวบีสวยน่าสนใจดูคุชีเดย์เอรินียาตัวไวมาช่วยดูช่วยกันในเจ้าเสียงหนุ่ยชีเดย์เลยทะลุตียาเรด้วยน้ำมาไหลไหลทุเรกาอาชีตัวตัวตัวเราเป่าเวนเซมานักอาบิวเรียนชีนิมันตีเรกาเจ้าอย่างเทเลนเฮจายาเปียนเลยเดย์แต่ในยาตัวลุดียาวยานีดาวทำมันจุยาเปียนเลย ที่คุณแม่ตั้งใจในตัวส่วนใหญ่ช่วยเหลือตั้งแต่เราอยู่กันไปว่าคุณแม่เป็นแต่มาทำยามที่ใกล้เสียบ่าวไม่เปียกเสียบ่าวฉันในตัวเธอมาจะส่งเด็กคู่เปลี่ยนแปลงชีวิตมาจากอาวุธที่ได้เจออยู่ไปยังน่าจะเป็นผู้เรียนวิทยาอันนั้นใช่ไม่เปลี่ยนบ่าวหรือคดีปีบารีอุบัติการณ์คดีปีไหลดรามาอันมองในกลุ่มวิทยาเปียกเวทตอนนี้เลยที่ได้เจอวิทย์ส่วนใหญ่น่าจะเป็นคนเปลี่ยนแปลงตัวเบย์จะรู้อดีตเบย์อดีตงูสมัยล่าใจยาจะเนียยาวดอกย
ဒီနေ့ကတော့ဒီမောင်ကကန်စားတဝိုက်ကိုလက်ညှိုးထိုးပြရာအားလုံးကကြည်လိုက်ကြတာ။ ရှိစင်းနေတဲ့စမ်းကြောင်းတစ်ဆောင်မှာတော့အရွယ်အစားအမျိုးမျိုးရှိနေတဲ့ရွှေတုံးရွှေကြွေပြင်ကိုနေရာမှာပဲကြနေတဲ့ကြောက်စင်းတုံးတွေကိုတွေ့ရပြီ။အရင်ညာတဝိုက်မှာရှိတဲ့ဂူမိုးနဲ့နေရာနေမှာကြောက်စင်းကြောက်သားတွေဖြစ်တဲ့အတွက်မြက်ကာလာများစွာပဲကြနေတဲ့ကြောက်စင်းတုံးတွေမှာတောင်းမုံရအောင်ရှိနေတာ။တကယ်တော့အန်နီအများလာတဲ့အဲ့ဒီကူကြီးတွေမှာတောင်းမုံဖြစ်နိုင်တဲ့ရတနာတိုင်ကြီးတစ်
ตัวเองสมองแทนโอเน่ป้าลาเรย์ยาตาเดียวกันรอป้าลาเรย์เอเน่พี่ทีทีล็อบบ้าเดจิเทียร์เรดว่ามันนายมันเนมเชนีโรเร่อาลอยู่ปีเดียคามาโรลาแลนไดน์เปลี่ยนทัวร์จ่าลีเร่เปลี่ยนมาโรอันเอาเชดีเนี่ยมาดูยาโรบ้าจิตัวโตนักอาบิวเร่คู่อันนี้เนี่ยยาวโตมาเจตนาการปอโรราลูเอเน่พมยาอังเทียร์ลาเรย์ยาตาเย่เอกาจูเปียจ่าตัวเรดว่าจามีนบอกกูเปียจ่าตัวลีเร่ วงสุริยตังอาเปียมาสุมาเกตแต่แม่ย่าตาจ้ามาเพื่อตัวเลยได้เสียงยิงตันในเรื่องกูเดินมาโรและเปียบงตะลงจ้าตะเกตุสุญญ์ตัวลีเดแต่เสถียรมาเวชวยดงในเจ้าดงในกาจ้าเนี่ยบอกกูเล่นจ้าตัวเอตาอุบาจ้าร่างอเบรชัยมาหน้ามองตันในจ้าลายาบีที่ข้ามาทุ่งดอกบีเพื่อเดือนนิมังอาอัตันทวีตรีบีไลเดนักอาบิวเรนูลาบีอาศัยคู่เรทเท่านี้บีกูเปียเอาตาอันยังไล่เข้าจ้าไปโร ไอ้ลูกเบี้ยวโซนี่เสมาไอ้จ้าตัวนี้ยาตากะช่วยดองนี่กูเล่นจ้าตัวนี้ไล่สันนี่ละนี่มองนัวเราตู้เกี่ยวกับยูมาไซนายโนเบนี่กูเปลี่ยนอย่างทว่าจ้าลีโดเร่ในอันนั้นมาโมทอลไลเดอเซงเวริกะกูจะมาเปลี่ยนอะไรลีโดเร่นาวดอลล้อว่าสอกันนี่เดียวตาเรมาเซงไม่เปลี่ยนนี่ยามาเร่สู้ๆว่าโอเฮปีเลจ้าตัวลีโดเร่นี่มองนัวชายามาเร่ชอบมองมองในอดีตงบเปลี่ยนตัวจ้าเราไม่เข้าใจ มีอาไม่ใช่เบ้อาเมาในมาอดีตเราตัวจ้าเจมเพื่อเดือดเชี่ยวตัวช่อเขาเล่าได้เลยตัวเล็บเชี่ยจ้าเร่ตัวเสกามูเดียวในเดียวกูยี่พี่มาเปียตัวเรื่อยอาตั้มตีเบเน่กูเปียงอบยังยังลุทนายจ้าบีตัวโตตัวรู้อยู่แล้วเลยช่วยเน่เจ้าเสนียรอแต่ช่วยเราตาปลาลาบีแต่ช่วยกูเดือดมาเจงเอร์ร่างตัวโตอาตั้มตีเบเน่อดีตยังอบยังทนายจ้าเรื่อยอาลุงอ่ะนี่มังหัวเจสุดเดนี่เด้ที่กูมาอาสังท้าเสียมลูกบ่าวที่กูเร็วแม่มาป่าเบเน่ประตูมาบุญน
ောင်စိမ့်တွေကိုညီမျှစွာခွဲယူပြီးတော့ယူကြတယ်။ပြန်ပြန်ပြီးတော့မကျူရီကနေမောင်ကိုမေးလေတယ်။နေကစီပဲတော့လာမှလေ။မကြခင်လာခဲ့ပါမေ။ဒီတစ်ခါလာပြီးဆိုရင်တော့လူကြီးတွေပါခေါ်လာပြီ။မင်းကိုတောင်းယူပါမေ။အဲဒီစကားကိုကြားတော့မကျူရီကကျေနပ်စွာပြောရင်းနေ။ငါမျှော်နေပါမေ။ဒီလိုပြောကဂုံမန်ရွာကိုပြန်ကြလေတော့တယ်။အဲဒီခါကျမှနေမောင်တို့လည်းမြင်းကိုစီနဲ့ပန်ဆောင်ရွာဘက်ကိုပြန်ငယ်ကြတော့တာ။နေဝင်ချိန်နေပြီဖြစ်တဲ့အတွက်ကြောင့်အနောက်ဘက်တောင်တန်းကြီးတွေပေါ်မှာစီးဆောင်ရောင်တွေတောက်ပါလျက်ရှိနေပြီ။နေမောင်ရင်ထဲမှာလည်းမကြခင်ချစ်သူနဲ့ရာသက်ပံစုံစည်းရတော့မှဖြစ်တယ်ဆိုတော့အဲ့ဒီမျောလင်းချက်ရောင်ကြီးတွေကရှက်တန်းနေကြပြီးတော့တယ်။အချိန်ကညာဘက်ချိန်ကိုရောက်နေပြီဖြစ်တဲ့အတွက်ပတ်ဝန်းကျင်တစ်ဝိုင်းမှာအမောင်ရိပ်တွေဖုံးလွှမ်းနေပြီ။မိုးနှင်းတွေကျနေတဲ့အတွက်ကြောင့်လည်းပတ်ဝန်းကျင်တစ်ဝိုင်းမှာဝေးဆိုင်နေလေတော့တယ်။
Every time your mama looked at you, go man, you are drinking when I jara. Jaga gong song, they put up your beer. Susu bang, say, okay, she need be. Then I really bala jara. The don't they do? Tamatai lep ya balare. Tamatai ma, Joanne, Piaguini dima, Shadro jaroma, Jagarune, ya balajin, pia beer. The doha, Joanne, there's a mountain in Ingo, Dodabi. Some mountain are all Tamatai ne do, Jagaro, Pueba, ya balaram, ya nedra, and only lidore. Every time as a mountain no ema, meet us with that she jari. ตามใจมาละเปียเปียลาลาเลยไอ้หลุมมีดอเลยตามใจงาบามาเปียมาเปียวเบยเนี่ยน่ะเด่นเด่นเนี่ยจุนี่เดียวจะเอาใส่เทมาเอาตัวเลยเดี๋ยวดอเลยจะการูปาลาเลยด้วยไอ้หมอขอไปรอเนียทายเงี้ยไปเลยเดี๋ยวเมนูปาด้วยเปียลาลาเลยมวยอยู่แรงกูด้วยจะเอาหมดละเธอเราสมองทางอ่ะไม่ไรด้ามวยอยู่แรงกูเรกูแล้วมันตีเบวเวนตีมาปอบยาเธอเราเอเนียมยาเอลุมยูรอมเลิกตัวเบาขมยารูรอยาวเขยไปมาละสมองทางอ่ะเกาหลีเปียไรเด เจ้าเดียวคุณล่ะไม่เพียงสวยเพียงล่ารำเข้าผู้บ้าขมยารู้สิกะช่วยเจ้าเนี่ยเจ้าเสียงเท่าไหร่อยู่บุลาเกล้าเวลีเจ้าเดียวพี่รับยากากะสมองทางอุตนาเนี่ยเชิงทางไรเดทีรามาสมองทางเลยยากาโรจันสิโกตียารอรังเดี๋ยวต่อเนื่องจากตัวบีทีนามารอสมองทางบ่าวเอ็มบอมาชินีเอลูเรโกเจ้าเนี่ยเดียวทางไรเดแต่เมื่อไหร่งาไม่อยู่ตัดตาลงเจ้าไม่สร้างชาวลาเกล้าวะไม่อย่างงารู้บุมาตัดสาเผาเดจะนี่แอนเดียเนี่ยดุยมาเวลีแล้วเราใส่รอขมยารู้สิยา
ไอ้ลูกเปียวไปแล้วเอเมก็ไล่แหลนชาพยาอะคันด้วยมาเทถ่าได้ตะเยเอกโตเยด้วยอะเปียงโกอยู่ลาเลยดอเรเอรี่ไอ้เทมาช่วยดองจองเซ็งดองนี่อะเปียชินนี่ล่ะเดกากะรอตุโลจนายะบิဖြစ်တယ်ด้วยญาสวาจีนันนี่เลยดิ ဟုတ်ကဲ့ဝယ်မယ်ဆိုရင်ရွှေရည်ရဖို့မသေးကြပါပဲမေဟိုတွေတေးဖို့တော့သေးကြလေဒီတစ်ခါတော့နောက်ထပ်ကြောက်လို့တဲ့အသေးမခံတော့ရွှေရည်ရရနေနေပဲယူရတော့မှာပဲမင်းကလူရုပ်မာတာပဲစမုံးတန်ကအန်ကျိထိုင်းနဲ့ရေရွက်လိုက်တာကြောက်တော့သူ့ကိုခေါ်သွားမယ်ခမရအပန်းဆောင်ရလူလွတ်ပြီးတော့အကြောင်းကြားလိုက်နေမောင်တယောက်ထဲရထားတဲ့ရွှေနဲ့ကြောက်တွေယူလာပြီးသူ့ကိုလာရွေးဖို့ပြောလိုက်ကြောက်တော့မရဏတ
mah lara ma bo. Cepat lu jenah mi awu soino, tu apa mama lu bau? Mi ayi no amam kanai mu no. Jalu piu piu macuri go, jaza kan sini kau dah lidi dore. Semua thale cepat kanai dua mada taro maji. Terori cepat piu piu adan taro ma yu ada tu yang labi, cepat kanai turi go cepi beli de. Dah cepat yu ada tu sokan labi, acen acen lu su piu lai tan kau ni me. Terua macuri yu kau dore jalu jalu piu tiu li. Dia akan aku nyari jendah bi, ni mau dah jauh jauh biro. Di luar Maria tu naya dua mata sama. Jalur biar bi, mana lu dia kau lalai de, mana tu ada dua nyawa yang cilang maro, pasang aku yang dua bi, ni mau naya dua lori. Bagi sahaja lori, terus yang lari biro, suri lori itu lori, macam suri lori terasa kau pun naya kau dah jari. Betul lori, terkalah lori jangan lupa bi, tapi cai mata lori naya bari. Jalur biar mama tahu bau dua lori, jalur dia bari malai de lori. Shreya Biro, Mindy out here lage Biro, Matsuriyo Yuya Meliro Maalai De. Thruwa Paniya Ma Chai Naale, Aalong Paniya Lao Shidale. Chai Naaro, Marimna Daong Chao Laa Maare, Aalong Sayo Lao Toa Shile Meilu Chane. Daapye Bdiya Biro, Shualu Jiyo Bhamma Seema Bhu Da Biyo Lai Ba. Talo Biyo Nae Dwe Yuwa Taaga, Cha Chai Miu Bdiya Dwa Lido Re. Do Bdiya Dwa Biya Ne, Uta Pong Shai Da Ajo Chao Dwa Biyo Bdiya Ya, Cha Chai Bandong Khao Biyo Lu Su De. Ngaro Na Yuwa Ga, Misa Yisa Lao Taaja Bibi Suro, เดี๋ยวมาจังเสียงเดี๋ยวหากูยิบยาหรือมาบ่ชาวตาเรียวลาเราเชนีกูอดูโชว์เปียบยาบีนิมังะอตายแค่จวนเจเน่เลี้ยงยาจวนเจนตุเสียวแค่งอยู่ทางไหนเดจันยาตาเรียวรับยาลงไหนเดไล่คุยยาเรตุริกาด่าเลนเลี้ยงยาสาเรกูเปียนจาบีนิมังโซจิงไม่เอาลูกบุรีไม่ได้อักเลนเนปักเลนุยิโกเนียบีแต่ชาวตาเรียวเลปานาจาร้าวตัวยาเนทว่าแค่นี้ สุดท้ายทุกการนี้มาเจมี่เอาป้าตาเจสัญญาเกี่ยงริโกเปลี่ยวปีรามาเนี่ยก็สิเนี่ยตัวจ่าเลยเฉยง่ะยาวไปงูจะลากีบีบางวันจะมาเลี้ยงง่ะมองว่าว่าสิเนี่ยด้วยคือตัวลาเรามาแค่เคโรบาจีแต่ก็ยังเชื่อมาเรามาหน้าต่างจากกูยาวตัวจ่าบีเอรินยามันนี่มุยอยู่ยาวด้วยเนี่ยไม่กูเต้นด้วยเนี่ยมาท่าเกบีเชจเมนตัวจ่าเราดังจ่าเรามามียามันมียาบาจีเอ๋อเราบางวันมีนี่มองง่ะเชนี่กูจีเดแต่ชาตุริกามันมียาตัวเลยตัวเราเมียนี่ยาเลย ถ้าจะเอาเชนี่เนี่ยยันดูเรื่องเชียร์เนี่ยเอาเปรียบใจเลยเนี่ยอยู่เปรียบได้แค่ยามเอซีเจนี่ก็เปรียบใจเก็บไปเอ็ดเลี้ยงเอาทั้งอาต่างจากเรามาเว้นตัวลีโร่เลยต่างจากเรื่องด้วยมาเชนี่เดียนดูเรื่องเชื่อกันแต่เนี่ยเปลี่ยนไปแล้วเชนี่ท่าจารุระเดี๋ยวการรู้เชนี่เดียคุบาวะก็ยาวด้วย
အရိတာပြက်ကနဲ့တမဆိုင်ကဂူတဲမှထွက်လာကြတယ်။ငါတို့လိုချင်တဲ့ရွှေတွေပါသလား။နေမောင်ကဘာမှပြန်မပြောဘဲနဲ့ပခုံးပေါ်မှာထန်းလာတဲ့တရေအိတ်ကိုခြာပေးလိုက်တော့တယ်။အရိအိတ်ကိုတမဆိုင်ကယူလာပြီးခြေထားတဲ့ကျိုးကိုဖြည့်ပြီးတော့ဖြန့်ချလိုက်တယ်။တရေအိတ်ထဲမှာရွှေမရှိပေ၊ကြောက်တုံးကြောက်ခဲတွေသာရှိပြီးတယ်။ကြောက်ခဲတွေပါလား။မင်းတို့လိုလူယုံမာတွေကရွှေနဲ့မတန်ပါဘူးကွာ။ကြောက်ခဲနဲ့ပဲတန်လို့ဒါတွေပဲယူလာတာပဲလေ။ဒါလို့ပြောပြီးတော့ရင်းနေရဗျက်ကကတန်းတန်းနဲ့ပြင်ရပြင်တာနဲ့နေမောင်ကဖြက်ခနဲ့နေရာမှာပျောက်သွားတယ်။ဒိတ်ခိုင်ပါပဲ။အပြင်ဘက်မှာရှိနေတဲ့ရန်သူတချို့မှလည်းအစိမ်းလို့များချက်ထိပြီးတော့လဲကျသွားကြပြီ။သူတို့ကမဲမဲမြင်သမျှတန်းတန်းနဲ့ပြက်လျာတောင်ကြားတဝိုက်မှာစူညံနေတော့တာ။ပဲ့တင်ရိုက်ခတ်တန်းတွေနဲ့အစောင့်ပြက်ပေါ်ထွက်နေတယ်။သို့တော့ရန်သူတွေကိုသူတို့မမြင်ရပါသေး။ရန်သူတွေကသာသူတို့ကိုအပေါ်စီးမှမြင်နေရတဲ့အတွက်တပန်းတာနေတာ။ညတော့ကောင်လို့တနေရာမှတနေရာရွှေပြောင်းနေရဲ့လူပူလေးမိတာကိုတနန်းနဲ့ပြည့်သူအပြည့်သို့တော်မထေပါစေ။တနန်းပြည့်တဲ့သူသာမျှချက်ထိပြီးတယောက်ပေးတယောက်လဲကြသေးဆုံးသွားကြပြီ။အဲ့လိုပင်ဂဘဝမှာရောက်နေတဲ့နေမောင်ကိုလည်းဖြက်ခနဲမြင်လိုက်ဖြက်ခနဲပြောက်သွားလိုက်ဖြစ်နေရ။တနန်းနဲ့ပြည့်တော်လေးအရာမရောက်ဖဲနဲ့ရှင်နေတော့တာ။တဖြည်းဖြည်းနဲ့လူကလည်းတိတ်ပြီးတော့မကြံတော့ပါသေး။ဂူထဲမှာဆွတ်ဆူပါ၅ယောက်သာကြံတော့တယ်။ဒီခိုင်မှာပဲလက်ပြနယ်ကြီးတကောင်ကဂူထဲဝင်လာပြီးတော့ပြန်တန်းနေတော့တယ်။ချိုးဆန်းဆန်းဝင်လာတဲ့လက်ပြနယ်ကြီးကိုမြင်တော့တမဆိုင်ကသဘောပေါက်သွားတဲ့အတွက်ရေရွတ်လိုက်တယ်။သူရောက်လာပြီ။ဂူထဲမှာအပြည့်ထပ်ပို့ပြီးတော့မောင်းနေတာ။အဲ့ဒီအမောင်ထဲမှာပဲကြောင်နဲ့တကောင်လိုမျိုးပြေးလွှားနေတဲ့အရေးတရံတစ်ခုကိုဝိုးတော်ကမြင်လိုက်ရပြီးတိုက်ခိုက်ရန်ပြင်နေတဲ့လူသုံးယောက်တို့မှတယောက်ပြီးတယောက်လဲကျသွားကြရ။ဂျက်ကနဲ့တမဆိုင်တို့နှစ်ယောက်သာကြံတော်ပြီးမျက်လုံးပြူးနေကြလေတော့တယ်။ဗျာကနဲ့တမ်ချိုင်တို့မှာအရင်ကပန်းဆောင်ရွာကိုတိုက်ခိုက်စဉ်ကမအောင်မြင်ခဲ့ရခြင်းမှာနေမောင်းကြောက်တာဖြစ်နေပြီးသူ့အကြောင်းကိုတိတ်တင်တလောက်သိထားကြတော့လေအခုလိုမျိုးအနီးကပ်တွေးဆောင်ခြင်းမျိုးတော့မရှိကြသေးပါသေး။အခုလိုမျက်စိအောက်မှာတင်ကြောင်နဲ့တကောင်လိုပေါ်လာတဲ့ပျောက်သွားလိုက်ခြင်းမျိုးတော့မမြင်ဘူးကြသေးပါသေး။ဒီချိန်မှာတော့တမ်ချိုင်နောက်ကနေလူရဲလူလိုမြင်လိုက်တဲ့အတွက်တနက်နဲ့လှည့်ပြရဘာမှမရှိပြီ။ငါမင်းတော်ပါလေ။အတန်ကြားတဲ့အတွက်လှည့်ပြီးတော့ပြန်ပြစ်လိုက်ပြန်နေ။တနတ်တန်နဲ့မရှိမနှောင်းမှာပဲအော်တန်ကြားတဲ့အတွက်စိတ်ထဲမှာအားရှိသွားပြီ။အေးဘလောက်မြန်မြန်ကြည်စံနဲ့တွေ့တော့ဘာတတ်နိုင်သေးလဲ။ကြည်လိုက်တော့လဲနေသူမှနေမှာမဟုတ်ပါသေး။ကြည်စံကမင်းမွေးမှရက်နေတဲ့ဂျက်ကကိုထိမှန်သွားချမ်းသာဖြစ်ပြီးတယ်။မင်းလို့တစ္ဆာမရှိတဲ့သူတယောက်တက်လို့သေးရမလဲလား။ငါ့အထင်မှာဒီတစ်ချိန်လှည့်ကြည့်လိုက်စမ်းမှာတော့နေမောင်ကင်ထားတဲ့ဓာတ်ကလက်ခနဲ့ဖြစ်သွားပြီးတမချိုက်ကိုယ်ရဲကိုထိုးဖောက်ဝင်ရောက်သွားလိတော့တယ်။တမချိုက်မရှိတော့မှတရားရနေတဲ့ဗျက်ကရှီအောင်သွားတနက်ကိုကာယူလိုက်တယ်။မင်းဟာတနက်အားကိုးနဲ့လူရီကိုနှိပ်စက်နေရကောင်ပဲ။ဒီတခါတော့မင်းအားကိုးတဲ့တနက်ကြောင့်ပဲမင်းသေးရတော့မယ်။ဒီလိုပြောနေစင်မှာတအင်းအင်းနဲ့မချိမဆန့်ညှင်းညွနေတဲ့ဗျက်ကမှငြိမ်ချသွားလိတော့တယ်။ပွဲရအဆုံးသတ်သွားခဲ့စီပြီ။ဒီတော့မှနေမောင်ကမကျူရီကိုကျိုးဖြေပေးလိုက်တယ်။မင်းဘာဖြစ်သွားသေးလဲ။မကျူရီကခေါင်းခါပြန်လိုက်တာ။လူရုံမာတွေတေးပြီမလား။သူတို့ကနေဆရာရွှေတွေရပြီဆိုရင်ငါ့ဘာတဘာလေးခေါ်သွားကြဖို့တိုင်ပင်နေကြတာလေ။တမဆိုင်ကဘာကြောင့်သူ့စီရောက်သွားတာလဲ။သူကပန်းဆောင်ရွာနဲ့မိစားရေးစားလုပ်တောင်တိတ်မကျိန်တတ်ဘူး။ဒါအပြင်ရွှေတွေရလာတော့သူ့ကိုမပေးလို့တစ္ဆာဖောက်တာပဲ။ငယ်ကြေးကြီးတို့ကနင်တို့ရွာလက်ဆောင်ပေးလိုက်တဲ့ရွှေတွေကိုမြင်ကြတဲ့ရသူကလိုချင်နေရလေ။အခုတော့သူ့ရဲ့လောဘကသူ့ကိုပြန်ပြီးတော့ဇက်သိမ်းပေးလိုက်တာဖြစ်မှာပေါ့။အခုတော့ပေးသွားပါပြီ။ငါရွှေတွေပေးလိုက်ရလေအရေးမကြီးပါဘူး။နင်ဘာမှမဖြစ်ရင်ပြီးတာပဲလေ။ဒီချိန်မှာပဲတခြားသူတွေလည်းရောက်လာတဲ့အတွက်ရန်သူတွေထမ်းမတနက်ကိုယူကြလိတော့တယ်။ဒီနောက်ဗျက်ကယူလာတဲ့ရွှေအိတ်ကိုယူစပုံးတန်စီကိုပြန်ပို့ခိုင်းလိုက်ပြီးအာကလန်ပါကလန်နဲ့ရွာသားတို့ကငင်းနေနဲ့ထွက်ခွာသွားကြတာ။ရွှေအိတ်တော့ပို့လိုက်ပြီးသူ့ကိုရောမပို့သေးဘူးလား။ဒီလိုစောထီရမီတော့နေမောင်ကခေါင်းခါပြလိုက်တယ်။သူ့ကိုငါကိုယ်တိုင်လိုက်ပို့ပေးလိုက်မယ်။မင်းတို့ပြန်နေကြပြီတော့ဒီလိုပြောလိုက်ရကျန်တဲ့သူတွေကမြင်းကိုစီနဲ့ပန်းဆောင်ရွာကိုပြန်ကြပြီတော့တယ်။ကောင်းမေပါကိုရွှေထုတ်ပြန်ဖို့ပေးတဲ့သူတွေရောက်တော့မှစမုံးထန်တို့မိသားစုပြင်တခြားရွာသားတွေလည်းရောက်နေကြပြီစမုံးထန်တွေတွေ့တော့ရွှေထုတ်ကိုပြန်ပေးရင်းနဲ့အခြေအနေကိုပြောပြလိုက်တော့တယ်ဒီမှာယူသွားတဲ့ရွှေထုတ်ကပြန်လာပို့ပေးတာရန်သူတွေတော့ရှင်းသွားပါပြီသူတို့ကကိုယ်တိုင်ရင်ကိုတူးကြတာမျိုးပဲအဲ့လိုပဲတည်ရမှာပေါ့ငါသမီးကပဲမလဲညီမကသူကိုယ်တိုင်လည်းပို့ပေးမယ်လို့မှားလိုက်ပါတယ်စမုံးထန်ကခေါင်းတငိမ့်ငိမ့်နဲ့နားထောင်နေရမှသဘောပေါက်သွားဟန်နဲ့ငါစီမှာထားထက်သူ့စီရောက်နေတာပို့ပြီးတော့စိတ်ချရတာပေါ့ဒါလို့ပြောလိုက်လေတော့တယ်အချိန်ကညနေပိုင်းအချိန်ကိုကြော်လာခဲ့လေပြီနာကတောင်တန်းကြီးတွေပေါ်ကိုလာရောင်ကမှုံပြပြကြဆင်းနေတာနင်းသားတွေကိုထိုးပေါက်ဆန်းလာရတဲ့အတွက်လာရောင်မှာဇာပဝါနဲ့လွှမ်းခြုံထားတကယ်တို့လှပနေလေတယ်မကြမီအာယုံတက်တော့မှမလို့အဝေးမှာတဝိုးမုတ်တန်တချို့ပြန်လွင်လာလေပြီမနက်မလင်းကလုပ်ငန်းခွင်ဝင်ကြမဲ့သူတွေကိုနှိုးစော်ပြီးတဲ့တဘိုးတန်ဖြစ်ပြီးတယ်ချင်းချင်းစွာတိုက်ခိုက်နေရလေကအဝေးမှာတဘိုးတန်ကိုတည်ဆောင်လာတယ်လို့တောင်ပေါ်မှာရှိနေတဲ့ပန်းရံတွေရောပါတဘာတဲ့တည်ဆောင်လာတာလာရောင်စမ်းနေတဲ့တောင်ကျောပေါ်မှာမြင်းတကောင်နဲ့လူနှစ်ယောက်တို့ရှိနေကြပြီး
ลายอย่างเอามาเน้นแต่ไหนงาขับบ้าบ้าล้วนชงทาเลยยาแต่เราก็ว่ามาเน้นเหมาเน้นใส่ด้วยใจแกนี่บีนี่เอาเล็บยาเนี่ยก็วิ่งลุอาลุงอาเบียวเลยยาเราอากูรันยศีเนี่ยติดใจจามยันลายยาเลยนี่เราชามูรีฮะเล็บยาเราเกาลุลาบ้าบีเจ้าหน้าเราเกาลุเต็กอมยันอาเบนอเอริสกาจารอนี่มองอาตัวมากูเจเน่พัดไทยเนี่ยเปลี่ยนเลยดี เนี่ยใจใครใจเนี่ยมาเล็บยาเนี่ยก็วิ่งลุนเมจิตลูอัจฉริยะพัฒน์ยังอัจฉริยะกูไปเดียวลูกพี่ว่าเลยไหมกับพี่ลูเลยงาเช็คกูเอาไปยาวอยู่ไหนกันลูไปเอาเจ้ามาเส้นเหมือนสาเกเรงะเนี่ยได้ดูดีอัจฉริยะรับไปเลยจะลูเป็นผู้มือเลี้ยงพี่ลูเลยนี่มองงาเราเอริสกาวจากเรกาอาจารย์จีจีเนี่ยตัวลีโดเลยงาเราเล็บยาเนี่ยก็วิ่งเล่นพี่เช่ามาอูนี่เนี่ยมาเช็คกูไปเดียวผู้ว่าเนี่ยเบแต่ตอนนี้ตัวเจ้าหน่อยถ้าเจ้าเนี่
ဒီနေ့ရဲ့ကောစတိုရီဝါခြံရည်နေထုံးလွှင့်တင်ဆက်ပေးခဲ့တာကတော့စာရေးသူရဲ့ရနေမှာတော့ချက်ချက်ရနေတွေကတင်ပြနေရရှင်နေတဲ့ပြင်လှပချက်တွေနဲ့တင်းတဲစွာရှင်နေပြီးတော့တယ် ဒီကနေ့ရဲ့ကောစတိုရီဝါခြံရည်နေထုံးလွှင့်တင်ဆက်ပေးခဲ့တာကတော့စာရေးသူတရိစက်ကအီတာထားတဲ့လက်ပြာနဲ့ကဝေးဆိုတဲ့စိတ်ဝင်စားဖွယ်ရအပိုင်း6စသိန်းပိုင်းကိုထုံးလွှင့်တင်ဆက်ပေးခဲ့တာပါ။နောက်တစ်ခါတွေမှာဆိုရင်လေပရိသတ်တွေခြံရည်နေတဲ့စိတ်ဝင်စားစီမံဇာတ်လမ်းကြောင်းရာတွေကိုဆက်လက်ရွေးချယ်ထုံးလွှင့်တင်ဆက်ပေးမှာဖြစ်တဲ့အတွက်စောင့်မျှော်ကြည့်ရှုအားပေးခြင်းကြပါအောင်လ